ܫܡܥܚ ܠܡܐ ܕܝܠܗ ܒܐܡܪܐ ܐܗܐ ܐܢܫܐ. لنستمع إلى ما يقوله هذا الإنسان. Let's listen to what this human has to say. ܐܚܢܝ ܐܝܬܢ ܫܡܐ ܬܐ ܓܢܢ ܘܬܐ ܠܫܢܢ ܕܝܠܗ ܦܠܝܛܐ ܡܢܢ. ܐܢܐ ܟܐ ܚܫܒܢ ܐܢ ܐܙܠܘܟ ܠܒܓܕܝܕܐ ܘܡܒܩܪܬ ܡܢ ܐܢܫ̈ܐ ܣܒ̈ܐ ܕܗܘܘ ܬܡܐ ܒܥܝܫܐ قبل سقوط ܕܝܗ ܚܘܬ ܕܕܐܥܫ، ܡܒܩܪܬ ܗܘܐ ܠܗ ܡܝ ܝܬܘܢ ܒܣܘܪܬ، ܒܐܡܪܝ ܗܘܘ ܐܚܢܝ ܣܘܪ̈ܝܐ ܝܘܚ، ܠܐ ܐܡܪܝ ܗܘܘ ܐܚܢܝ ܣܘܪ̈ܝܢܝܐ ܝܘܚ. لأن سريان ܝܠܗ كلمة عربية. ܒܐܡܪܝ ܗܘܘ ܐܚܢܝ ܣܘܪ̈ܝܐ ܝܘܚ. ܚܫܒܢ ܐܢ ܐܙܠܘܟ ܠܡܬܘ̈ܬܐ ܕܝܢ ܓܘ ܕܫܬܐ ܕܢܝܢܘܐ، ܘܠܐ ܒܛܘܪܐ، ܘܠܐ ܒܨܦܢܐ، ܘܠܐ ܒܙܟܘ، ܡܒܩܪܬ ܡܢ ܐܢܫ̈ܐ، ܫܘܕ ܗܘܝ ܡܢ ܥܕܬܐ ܟܠܕܝܬܐ ܝܐ ܡܢ ܥܕܬܐ ܕܐܬܘܪ̈ܝܐ، ܒܐܡܪܬ ܡܘܕܝ ܝܬܘܢ، ܒܐܡܪܝ ܐܚܢܝ ܣܘܪ̈ܝܐ ܝܘܚ. ܠܐ ܐܡܪܝ ܐܚܢܝ ܟܠܕܝ̈ܐ ܝܘܚ ܝܢ ܐܚܢܝ ܐܬܘܪ̈ܝܐ ܝܘܚ. ܐܝܐ حركة ܚܕܬܐ ܝܠܗ. فإذن، نفس الوقت ܒܐܡܪܬ ܡܐ ܠܫܢܐ ܡܚܟܬ، ܠܐ ܐܡܪܝ ܐܚܢܝ ܡܚܟܚ ܟܠܕܢܝ، ܝܢ ܐܚܢܝ ܡܚܟܚ ܐܬܘܪܝ، ܝܢ ܡܚܟܚ ܣܘܪܝܢܝ. ܐܢܝ ܐܡܪܝ ܡܚܟܚ ܣܘܪܬ. لازم ܓܝܠܘܟ ܐܠ ܕمعنى ܕܐܢܝ ܬܪܝ كلمات. كلمة ܣܘܪܝܐ وكلمة ܣܘܪܬ. ܡܐ ܝܠܗ معنى ܕܝܗ، ܡܐ ܝܠܗ ܫܘܪܫܝܗ ܘܡܐܝܟܐ ܝܠܗ ܐܬܝܐ. ܐܕܝ ܝܠܗ ܚܕ ܡܢܕܝ ܐܢܢܩܝܐ. لأن ܐܢܝ ܝܠܗ ܫܡܐ ܕܓܢܢ. ܐܚܢܝ ܠܐ ܝܘܚ ܣܢܝܩܐ ܠܚܘܝܕܐ. ܐܚܢܝ ܡܚܘܝܕܐ ܝܘܚ. ܐܚܢܝ ܟܠܢ ܝܘܚ ܣܘܪ̈ܝܐ.